དགོས་དགོས་སི་ཁྱེད་ཅག་སངས་རྒྱས་ཤེས་མེད་པ་ཙོགས། འོ་རིན་པོ་ཆེ་བདུན་པོ་ལ་མ་གནས་དོན་ནི་ཁྱེད་ཅག་སངས་རྒྱས་ཤེས་མེད་པ་ཙོགས། སངས་རྒྱས་ཤེས་པོ་ཅི་ཙོགས། ཁྱེད་ཅག་སྔ་ས་བཏང་ཡོད་འདུག། ཅི་ཚང་མ་ངའང་ཡོད། ངའང་ཞིང་ཡོད། ངའང་ཁང་པ་ཡོད། ཅང་འཁུར་རྒྱུ་མི་འདུག། ངའི་འདྲ་སོང་ཡོད་མི་ཆོག། ཁྱེད་ཅག་མཐོང་ཆ་ཡོད་ཚན་ཙོགས། མཇལ་ཆ་ཡོད་ཚན་ཙོགས། མཇལ་ནམ། ནས་དེ་ཕྱིར་དུ་ད་ཁྱེད་ཅག་སྔ་སའི་ག་ནང་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཙམ་ཅིག་སེ་ཏི་མོ་བོ་ཅིག་ཤི་ཟེར། ལག་པ་ན་བཀོལ་ན་ག་ན་མ་ནེ་དོན་ན་འདུག་སེ་ཙོགས། ཨོཾ་མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཟེར། སྐུ་གསུང་ཐུགས། སྐུ་གསུང་ཐུགས་ཀྱི་ཡོན་ཏན་ཁྱེད་ཅག་ཐོབ་སེ་ཙོགས། སྐུ་གསུང་ཐུགས་ཀྱི་ཡོན་ཏན་པོ་ལ་ལག་ལེན་མ་བཅོ་ཙོགས་མ་ཆོག། ད་དང་པོ་ཡང་རྫུ་འཕྲུལ། རྫུ་འཕྲུལ་གྱི་ད་སངས་རྒྱས་བཅོམ་ལྡན་འདས་སི་རྫུ་འཕྲུལ་འདྲ་མི་འདྲ་སྟན་ནི་ཙོགས། ད་ང་སྨྱུང་གནས་ལ་ཡོད་པིན་པ། ད་ང་སྨྱུང་གནས་ལ་ཡོད་པ་ན་ཅི་ཙོགས། མུ་སྟེགས་པ་ཅིག་ནི་ཅི་ཙོགས་པ་ན་མེད་ཅོ། བསྙེན་གནས་ཤིག་དང་སྨྱུང་གནས་ཤིག་གསུངས་སེ་ལྷ་ཡུལ་ལ་སྐྱེས་སེ་ཙོགས་མ་གཅིག་པོ་མ་གསུངས་པ་ལྷ་ཡུལ་ལ་སྐྱེས་སེ་ཙོགས། དེ་བསྙེན་གནས་ཤིག་དང་སྨྱུང་གནས་སུ་གྱུར་ཐབས། འཕགས་པ་སྤྱན་རས་གཟིགས་ཀྱིས་ནི་དགེ་སློང་མ་དཔལ་མོ་ཡ་ཟེར་ན་ཨིནྡྲ་བོ་དྷི་ཡ་དགེ་སློང་མ་དཔལ་མོའི་ཕྱིར་དུ་ནི་ཉི་མའི་ནང་ང་ནས་སི་འབྲས་བུ་ཅིག་ཅིག་བཟོ་སེ་འདུག་མཁན་ཙོགས། ཁྱེད་ཅག་ཅི་ཙོགས་གུང་ཚིགས་ལ་ནས་སི་འབྲས་བུ་ཅིག་ཅིག། དེ་ག་ན་བསྙེན་གནས་སོགས་ཆ་སི་དོན་དག་ཡིན་ཙོགས། ནས་དགེ་སློང་མ་དཔལ་མོ་སྐུ་གཟུགས་ལ་ནས་ང་ཏང་སྙུང་གཟུགས་ན་ས་ན་ང་ཏང་སྙུང་ས་སྔགས་བཅད་ཆ་སི་དོན་དག། བསྙེན་གནས་སི་ཧ་མ་གོ་ཁྱེད་ཅག་ཧ་ནི་མ་གོ་ང་བསྙེན་གནས་ནི་བཅའ་སོན་པ། ཁྲི་སྟོན་མཐོན་པོ་ལ་སོགས་པ་ཕྲེང་བ་དྲིས་དང་ལུས་དང་འགལ་དུ་སོན། དེ་ཚང་མ་ལ་འགལ་ཆ་ཚང་མ་སྲུང་ནས་ནི་ཁྱེད་ཅག་ཏན་ཏན་མི་ལུས་རིན་པོ་ཆེ་ཡང་ཡང་ན་ཡང་ཡང་ཐོབ་པའི་རེ་བ་ཡིན། དེ་མི་ལུས་ཟེར་མཁན་པོ་ཅི་ཙོགས་ཟེར་ན་ལག་པ་གང་ནས་ཡོག་ན་རྩིག་པའི་ཀ་ནས་ཅིག་ཅིག་ཁབ་མཁན་ཙོགས་སེ་ཁྱེད་ཅག་མི་ལུས་ཐོབ་སེ་ཙོགས། ཅི་དོན་དག་ཐོབ་སེ་ཙོགས། དག་ས་ཁྱེད་ཅག་ད་ཚོགས་བསོད་ནམས་ཚེ་བ་ན་ཚེ་བའི་བསགས་སེ་ཐོབ་སེ་ཚེ་རབས་གསུམ་མི་ཀ་ན་འདི་ན་ཚོགས་བསོད་ནམས་པོ་ཏན་ཏན་ཉམས་སེ་ཚེ་འདི་ཀ་སྡུག་བསྔལ་བཅོ་མཁན་པོ་ཏན་ཏན་མཐོང་རྒྱུ་སེ་ཙོགས་མ་མེད་ཆོག། ཨེ་ཚང་མ་ཆེད་དུ་ཅི་ཙོགས་ཟེར་ན་བདེ་བ་ཅན་ནི་སྨོན་ལམ་པོ་ནི་ཉི་མའི་ནང་ང་སྔ་ཐོག་ག་ཚེ་གསུམ་གསུམ་བཏོན་ན་ཁྱེད་ཅག་ཤི་ཟེར་ན་འཕོ་བ་བཏབ་མཁན་མེད་ན་འགྲིག་གསུངས་སེ་ཙོགས། ནི་ཅི་ནང་ཁྲག་མོ་ནང་དང་ནང་ཅི་ཚང་མ་བདེ་བ་ཅན་སྨོན་ལམ་བཏོན་ན། ཨེ་མ་ཧོ། ངོ་མཚར་སངས་རྒྱས་སྣང་བ་མཐའ་ཡས་དང་། ཡ་སོ་ཅོ་ཐུགས་རྗེ་ཆེན་པོ་དང་།